မြတ်စွာဘုရားဤနှုတ်တော်ထွက်ဓမ္မစက်တို့တွင်အဝေပါဖြစ်သောပရိတ္တရာတို့တွင်ကိုရွတ်ဖတ်တရေစေကြနာယူကြပါလားဆိုရင်အနတ္ထပိစဏထံမလိုလားတဲ့အကျိုးမဲ့တွေကိုပယ်ဖြစ်နိုင်ခြင်းအဋ္ဌစနကထံလိုလားတဲ့ကောင်းကျိုးတွေနဲ့ပြည့်စုံခြင်းဆိုတဲ့အကျိုးတရားတွေတို့ပွားကြတယ်ဆိုတာအများသိကြအထူးအားဖြင့်တော့တနှစ်တည်းရဲ့အစဖြစ်တဲ့နှစ်ဆန်းတည်းဤကာလဆိုရင်နှစ်သိနှစ်ကူအထူးချိန်ခါမှာမင်္ဂလာယူသောအနေအားဖြင့်ပရိတရားတွေကိုနာကြားကြယူပတ်တည်းစေကြဒီနေရာမှာသတိထားမိတာကယူပတ်တည်းစေကြတဲ့ပုဂ္ဂိုလ်များလေးစားမှုတွေထင်ရှားသူလည်းပဲနာကြားသူတွေဘက်ကနေနေယော့ပေါ့တဲ့သဘောလေးတွေ့ရတယ်အမှန်ကတော့ကျမ်းမာရေးအတွက်စေဝါဖို့ဆရာမှာပင်လျင်စေပစ္စည်းစုံတော့ပိုးပြီးအစွမ်းထက်တယ်လို့ပဲမြတ်စွာဘုရားဤတရားတော်တွေကိုရွတ်ဖတ်တဲ့စေနိုင်ယူကြရမှာလည်းပဲအင်္ဂါပြည့်စုံတော့ပိုးပြီးစွမ်းထက်ပါလေမြတ်သောအဖြစ်ကိုယ်တိုင်ကိုကြခေါ်ကြတာကိုနိုင်ယူရမှာစွမ်းထက်တယ်လို့ထင်ကြတော့လည်းပဲတကယ်ကြတော့ယုံကြည်ရက်သရာတရားတတိဝရိယအကောင်းပြီအသိဉာဏ်ရှင်နေမလားဆိုရင်တသိဉ်ဟောကြားတဲ့တရားတော်များကိုပရိဒေသနာတွေကိုနာကြားခြင်းသည်ပဲလေခလေးငူခြင်းအစရှိတဲ့မလိုလားတဲ့နိထတွေပြာပိတကလာစိတ်ချမ်းသာကိုချမ်းသာရောက်ကြပါအဲ့လိုရောက်ရမှာပရိတရားများသိတိပွားစီဖို့ဘာတွေလိုအပ်တယ်လဲတဲ့ယုဘတရေစေတဲ့ပုဂ္ဂိုလ်ဘက်ကလည်းအင်္ဂါပြည့်စုံမှုလိုအပ်တယ်လို့ပရိတရားနာကြားသူများဘက်ကလည်းအင်္ဂါပြည့်စုံမှုလိုအပ်ပါတယ်ဤကဲ့သို့အင်္ဂါပြည့်စုံရမှာပရိယုတ်သူ၌ပြည့်စုံရမည်အင်္ဂါရများမှာနံပါတ်၁ပရိတော်ဤပါဠိအက္ခရာများကိုစနစ်တကျအတန်အတွက်ပြည်ပြင်းမှတ်ကအောင်ထံကြိုင်းကြကြရွတ်ဖတ်တတ်ခြင်းနံပါတ်2မိမိရွတ်ဖတ်သောပရိတ်တော်အပေါ်၌ယုံကြည်မှုအပြည့်ရှိခြင်းပါဠိတော်၏အ내အဓိပ္ပာယ်ကိုကောင်းစွာသိရှိနားလည်ခြင်းနံပါတ်3မိမိရွတ်ဖတ်သောပရိတ်ဒေသနာနာကြားသူတို့အပေါ်တွင်မေတ္တာကရုဏာအပြည့်အဝဖြင့်လတ်လာဘကိုမငဲ့ွယ်ဖဲရွတ်ဖတ်ခြင်းအဲ့ဒီလိုအင်္ဂါတို့ပဲဖြစ်ပါတယ်ထိုနည်းတူစွာပရိတရားကိုနာကြားရမည်သူများကလည်းပဲနာကြားသူများပြည့်စုံရမယ်အင်္ဂါတို့မှာနံပါတ်၁အမိအဖတ်သတ်ခြင်းစသောပင်စာနန္တရိယကံမရှိခြင်းနံပါတ်1အယူမှားသောမိစ္ဆာဒိဋ္ဌိဝါဒတို့မှကင်းလွတ်ခြင်းနံပါတ်3ပရိတ်တော်ဤတကောတီသောအာနုဘောကိုလေးနှင့်ဆွေးမြေ့စွာယုံကြည်ခြင်းတို့ဖြစ်ပါれဤကဲ့သို့ယုံကြည်သရာတရားပြည့်စုံစွာဖြင့်မိမိတို့ရွတ်ဖတ်တည်းစေနာယူကြပါလားဆိုလို့ရှိရင်တတတရားအပြည့်ဖြစ်နာကြခြင်းလေပဲယခုဒီကတို့တွေရရှိတတ်တဲ့ဘေးကြီးမရောက်လွင့်ပယ်ပြောက်၍ပြီးမြောက်သိတ္တိတကောရှိသည့်ဤပြီးတီသောပရိတ်တော်ကိုသူတော်တကာချမ်းသာရရေးစင်မြော်တွေးလျက်ပရိတရားခွေများပရိတရားတော်များကိုလီလီစားစားနာကြားနိုင်ကြပါစေဆိုတာမေတ္တာစေနာပြုဝါဖွာဖြင့်ဓမ္မဒါနပြုပါれတမန္တာသက္ကဝါလေတုအတ္တရာကိသံတုဒေဝတံတတ္တမံမုဏိရာသတ္တသူနန္တုသက္ကမောခတံဓမ္မတဝနာကာလောယံဗတ္တန္တာဓမ္မတဝနာကာလောယံဗဒ္ဒန္တာ
ဓမ္မတဝနာကာလောယံဗဒန္တာနမောတတဗကဝတုအရဟတုသမ္မာသမ္ဗုဒ္ဓတ္တနမောတတဗကဝတုအရဟတုသမ္မာသမ္ဗုဒ္ဓတ္တနမောတတဗကဝတုအရဟတုသမ္မာသမ္ဗုဒ္ဓတ္တယေတန္တာတန္တာစေတာတိတရေနာတရေနာဣဋ္ဌလောကံတရေဝါဘုမဘုမသတိဝါကုဏကဏကဏပြဝတာတဗ္ဗကာလံဣတိအာယတုဒေဝါဝရကနကမယေမေရုရာစီဝတန္တောတန္တောတန္တောတဟိတောမုဏိဝရဝေစနံသောတုမေကံသမေကာသဗ္ဗိတုသကဝါလိတုယက္ခဒေဝသပြမေနောယံအမေဟိကတံဘုံညံသဗ္ဗတံပါတိတာတကံသဗ္ဗိတာနုမောရိတဝသမေကာသာတနေရတာပမတာရဟိတာဟွန်တုအာရခတုဝိသီတတောသဒ္ဒနသသလောကတဗုဒ္ဓိဘဝတုတပ္ပဒာသဒ္ဒနံပိသလောကိသဒေဝရခန္တုတပ္ပဒာသတ္တေဟွန်တုသုခိတာဘိပရိဝရေဟိအတ္တနောအနိကာသူမနာဟွန်တုသာသဘိဟိညာတိပိရာဇတောဝါသောရတောဝါမနုဿတောဝါအမနုဿတောဝါအေဂိတောဝါဥဒကတောဝါပိသသတောဝါခန္ဓုကတောဝါကန္တကတောဝါနေခတတောဝါဇနဗဒရောဂတောဝါအတ္တဓမ္မတောဝါအတ္တဒိဋ္ဌိတောဝါအတ္တပရိသတောဝါသန္တဟတိအတ္တမိကကိုနာကုကုရာအဟိဝေစီကမဏိတဗာတိပိဣစ္ဆာတရေစာဒုက္ကရမေင်္သယက္ခရကတာတိဟိနာနာဝယတောဝါနာနာရောဂတောဝါနာနာဥပဒဝတောဝါအရေခံကနန္တုယမင်္ဂလံဒွာရတ္တဟိစင်ကြီးသူတတိဝေကာသောဌာနံနာတိကိသံတိအထတိန်သင်္ဆာမင်္ဂလံဒေတိတံဒေဝတိဝိနာသဗ္ဗပပဝိနာတနံသဗ္ဗလောကဟိတထာယမင်္ဂလံတံဗနာမဟိဧဝမေသုတံဧကံသမယံဘဂဝါသဝတိယံဝိဟာရတိစိတဝနိအနာတပိန္တိကတ္တအာရာမေအထခောဣညတရာဒေဝတာအဘိကန္တာယရတိယဘိကန္တဝန္နာကေဝလကပံစေတဝနံဩဘာတိတဝါယီနဘဂဝတိနုပသင်္ကမိဥပသင်္ကမိတဝါဘဂဝန္တံဘိဝတိတဝါဧကမတံအထာတိဧကမတံထိတာခောသာရိဝတာဝန္တံဂါထာယဣဇဘာတိဘဟုဒေဝမနုသသမင်္ဂလာနိအစင်တယောအကင်္ခမာနာသုဌာနာပရုဟိမင်္ဂလာမုဒ္ဓမာအတိဝနာသဗာလာနာပဏိတာနိသတိဝနာကုဇာသပုဇာနိယာနာဣတမင်္ဂလာမုဒ္ဓမာပတိရူပတိသဝသောသပုပ္ပိသကတပုညတာအတ္တသမပဏိတိသဣတမင်္ဂလမုဒ္ဓမာဘောသစ္စင်သသိပင်သဝိနယောသသုသိခိတောသူဘာတိတာသယာဝါသဣတမင်္ဂလမုဒ္ဓမာမာတာပိတုဥပဌာနံဗုဒ္ဓဒါရတသင်္ဂဟောအနာကုလသကမ္မန္တာဣတမင်္ဂလမုဒ္ဓမာဒါနိသတ္တမစရိယာသညာတကာနိသသင်္ဂဟောအနာဝောဇာနိကမ္မနိဣတမင်္ဂလမုဒ္ဓမာ
ာရတိဝရတိပါပါမိဇ္ဇပါနာသတယမောအပမဒောသတံမိတုဤတံမင်္ဂလမုဒ္ဓမံကာရဝောသနိဝါဒောသတံတုတ်တိသကတိညုတာကာလီနာဓမ္မတဝေနာဤတံမင်္ဂလမုဒ္ဓမံခန္တိသသောဝသတ္တာသမနာနိသတ္တနာကာလီနာဓမ္မတာကိသာဤတံမင်္ဂလမုဒ္ဓမံတပောသဇမစရိယေသအရိယသစ္ဆနာတတနာနိဗ္ဗာန်သစ္စေကရိယာသဤတံမင်္ဂလမုဒ္ဓမံဖုဒ္ဓတာလောကဓမ္မေဟိစိတ်တံယတနာကံပတိအတောကံဝရဇံခီမာဤတံမင်္ဂလမုဒ္ဓမံဣဒာတိသနိကတဝါနသဗ္ဗဓမ္မပရာစီတံသဗ္ဗတသုထေင်္ဂိသန္တိတန္တိသမင်္ဂလမုဒ္ဓမံမင်္ဂလာသုတ်တံနေတိတမင်္ဂလာသုတ်တံသာဝတိပြီမုန်စေတွင်ကြောင်းတော်မှာတရင်သုံးစီအခါနတ္တတဝဟိလာယခလျောက်ထားကြရမြတ်ဗုဒ္ဓနှုတ်တော်မှာထို့ဘောကဟောကြားတဲ့မင်္ဂလာသုတ်တော်ဒီဝါမင်္ဂလာတရားတော်ကိုနေတိတံလေးလေးစားစားနေအပြင်ပရိတရားကိုနာကြားရကုန်သောတရားဓမ္မအပေါင်းတော်ကောင်းတို့ဤကိုယ်တွင်ကိုဘနဌာနစသည်တို့မှာအမင်္ဂလာတရားတွေကိုပယ်ရှားနိုင်ကြပြီးမင်္ဂလာတရားတွေတူပွားစီကြောင်းကောင်းမြတ်သည့်စိတ်ဓာတ်ဖြင့်ရောဖတ်တရေစေနာယူကူစွာပြီးဆုံးခြင်းသို့ရောက်ပါပေသတည်းပဏိဒါနာတောပတယသဂတတဓာတပါရမီယောဓာတဥပပါရမီယောဓာတပရမတပါရမီယောတိသမတိန်သပါရမီယောပင်းစမပရိစ္ဆာကိလောကတသရိယညာတတသရိယဘုဒ္ဓတသရိယံတိတေသောသရိယယောပစ္စည်းမဘဝေကဗ္ဗဩကံတေဇာတေအဘိနိကမနပဒါနသရိယဘောဓိပန္နေကိမာရဝိဇယံသဗ္ဗညုတညာနပတိဝေဒံဓမ္မစေကဘုဒ္ဓနံတဝလောကုတ္တဓမ္မေတိသဗ္ဗေပိမေဗုဒ္ဓကုဏီအဝစ္စတဝါဝေသာလျာတိတုပါကရံတရေတုတိယာမရတိပရိတံကရွန်တောအာယတမအာနန္ဒသီရဝိယကာရုဏ္ယစိတံဥပတပိတဝါကောတိတတသတေတုသက္ကဝါလေတုဒေဝတာယတနာပဋိကနန္တိယေသဝေသာလျာပုရိရောဂမနုဿတုပိခသံဝတံတိဝိတံပယခိဗ္ဗမန္တရာဓာပေတိပရိဒန္တံပနာမဟိယာနိတဗုဒ္ဓာနိသမဂတံတိဘောမာနိဝါယာနိဝါတလိခေသဗ္ဗေဝဘုဒ္ဓသုမနာဘဝန္တုအထောပိသကိသသုနာတုဘာတိတံတသမယိဘုဒ္ဓာနိသမေထသဗေမေတ္တံကရောဓမ္မနုတိယပစ္စာယဒီဝါစာရတောသဟရန္တိယေပလိတတမဤနေရခတပမတံယံကေစီဝိတံဣဒာဝါဥရံဝါတကိတုဝါယရတနာမဏိတန္နာနောတမအဋ္ဌိတတာဂတိနဣရမိဗုဒ္ဓေရတနာမဏိတံဣတိနာသီစီနာသုဝတိဟောတုခယံဝိရာဂံအမတပဏိတံယတိသကသစ္စာမုဏိသမာဟိတောနတေနဓမ္မေနသမတိကိဉ္စိဣဒံပိဓမ္မေရတနာပဏိတံဣတိနာသစ္စေနသုဝတိဟောတုယံဗုဒ္ဓတိထောပရိဝနယိသုစေသမာတိမာနံတရိကညာမာဟုသမာတိနာဒီနသမောနဝေစတိဣဒံပိဓမ္မေရတနာပဏိတံဣတိနာသစ္စေနသုဝတိဟောတုယေဘဝလာထသတံပတ္တထာသတ္တာရိဣတံဤယုဂာနိဟွန်တိတိတကိနိယာသုကတတတဝကာဣတေသူဒိဏာနိမဖလာနိဣတံပိတံဂေရတနာပဏိတံဣတိနာသစ္စေနသုဝတိဟောတုယေသောပယုတ်ဓမ္မနတတံလေနနေကာမိနောဂေါတမသာနာမိတ
တိပတိပဓမ္မတံဝိကရှယလတ္တမုဒ္ဒနေဝတိဘုံသမာနာဣဒံမိတံဂေရတနာမဏိတံဣတိနာသစ္စေနာသူဝတိဟောတုယထေနခီလောပထဝေတိတောတိယာစတောဘိဝါတိအတံပါကံပိယောတတုပမံသဗ္ဗရိတံဝဒာမိယောအရိယသစ္စာနိအဝစာပတတိဣဒံမိတံဂေရတနာပဏိတံဣတိနာသစ္စေနာသူဝတိဟောတုယေအရိယသစ္စာနိဝိဘာဝယံတိကံဗီရပင်ညိနာသူတေတိတံတိကိဉ္စာပိတေဟွန်တိဘုသံဗမတ္တာနတ္တိဘောဓမ္မမာတိယံတိဣဒံမိတံဂေရတနာပဏိတံဣတိနာသစ္စေနာသူဝတိဟောတုသဟာဝတ္တတနသံဗရာယတိယတုဓမ္မစီတာဘဝံတိသက္ကာယသေတိဝေစီကိစီတင်္စသီလပတံဝါပိယတတိကိစီသတုဟပါယိဇဝိပမုတ်တောစစ္စာဘိဒါနာနိအဘဘကတုံဣဒံမိတံဂေရတနာပဏိတံဣတိနာသစ္စေနာသူဝတိဟောတုကိဉ္စာပိတောကမ္မကရောတိပါပကံကာယိနဝါစာဥဒ္ဒစေတတဝါအဘဘသောတတပတိသဒါယအဘဘတတိတပတ္တဥဒ္ဒာဣဒံမိတံဂေရတနာပဏိတံဣတိနာသစ္စေနာသူဝတိဟောတုဝဏဘဂုံဘိယထာဘုဒ္ဓိတေကေဂိမာနမာတိပထမသမိန်ဂိမေတထုပမံဓမ္မဝရအတေတိနိဗ္ဗာနဂามိပရမဟိတာယဣဒာပိဗုဒ္ဓေရတနာပဏိတံဣတိနာသစ္စေနာသူဝတိဟောတုဝရောဝရိညုဝရတောဝရဟရောအနုတ္တရဓမ္မဝရအတေတိဣဒံပိဗုဒ္ဓေရဏပဏိတံဣတိနာသစ္စေနာသုဝတိဟောတုခိနံပုရဏံနဝနတ္တိသံဘဝံဝရတစေတယတိကေဘဝသမိန်တေခိနပိစာအဝေရုံတိသန္တာနိဗ္ဗာန်တိတိရာယတိယံပတိဘောဣဒံပိတံဂေရတနာပဏိတံဣတိနာသစ္စေနာသုဝတိဟောတုယန္နိရဗုဒ္ဓနိသမာဂတာနိဘောမနိဝါယန္နိဝတလိခိတထာဂတံဒေဝမနုဿပုဇိတံဗုဒ္ဓံနမတမသုဝတိဟောတုယန္နိရဗုဒ္ဓနိသမာဂတာနိဘောမနိဝါယန္နိဝတလိခိတထာဂတံဒေဝမနုဿပုဇိတံဓမ္မံနမတမသုဝတိဟောတုယန္နိရဗုဒ္ဓနိသမာဂတာနိဩမနိဝါယနိဝါတလိခိတထာဂတံဒီဝမနုသပုစီတံသံဃာနမတမသုဝတိဟောတုရတနသုတံနိတိတံရတနသုတံဖယတရားသံဃာယရဏမြသုံးမာရိဂုံကိုသစ္စာနိအပြင်ဟောကြားတော်တရားတော်သည်ဝါဖယတရားသံဃာယရဏမြသုံးမာရိဂုံကိုမင်္ဂသောဟောကြားတဲ့ရဏသူပရိတ်တော်ကိုနေဒီတံလေးလေးစားစားနေအပြင်ဒါနာကိုပြုသီလကိုစောက်တည်ဘဝနာတရားပွားများပြီးကပရိတ္တရားနာကြကြကုန်သောတိဏ္ဍာဓမ္မပေါင်းတော်ကောင်းတွင်ခန္ဓာစင်မှာရောဂမနုဿတုပိခသံဝတံတိဝိတံပယံခိပမန္တဓာပိတိဟုသောဒေသာတော်နှင့်လျော်ညီစွာမကြမ်းမာခြင်းကြောင့်ဖြစ်သည့်အန္တရေအမနုဿသဗ္ဗလူကန္တဘာအစရှိသောနောက်ဆက်ချက်ဖြစ်တဲ့အန္တရေသင့်တင်သောအစာအစာကိုမစားရရင်ဖြစ်တဲ့အန္တရေအစရှိသောအန္တရေတွေမှာကင်းဝေစီကြောင်းကောင်းမြတ်သည့်စိတ်ဓာတ်ဖြင့်ရွတ်ဖတ်တည်းစေနာယူပူဇော်ရာဤဆုံးခြင်းသို့ရောက်ပါပေသတည်းယတ္တနုဘဝတောယခဏိဝဒတင်တိဘိဒနာယမိစီဝနုယုံစံတောရတင်တိဝမတန်တိတောဒုက္ခသုပတိသုတ်တော်စပါပံကိဉ္စီနပတတိဧဝမာတိကုနုပိတံပရိဒန္တံပနာမဟိကရဏိယမတ္တကုသလေနယန္တတန္တံပဒံမိသမေစသက်ကိုဥစုစ
သူဟုစုစာသူဝေသောသတ္တမုဒုနတိမာနိတန္တုတကောစာသူပရောစာအပကိသောသတ္တနာဟုကဟုတ်တိတန္တင်တရိယောစာနိပကောစာအပကဘောကုလီသွာနာနုဂိတ်တောနာဇာခုတ္တမစရေကိဉ္စီယေနဝิญญူပရေဥပဝတိယောဒုက္ခိနောဝါခိမိနောဟွန်တုသဗ္ဗတတ္တဘဝတုဒုက္ခိတတာယေကေတိပါဏာဘုဒ္ဓတိတတဝါထာဝရဝနဝတိတာဒီဃဝါယေဝမန္တာမေစီမာရတ္တကာအနုကထူလာဒိဋ္ဌဝါယေဝအတ္တိတာယေဝဒုရေဝတန္တိအဝိတုရေဝုဏဝါသံဘွေတိဝါသဗ္ဗတတ္တဝန္တုဒုက္ခိတတာနပရောပရဏိကုပိထနာတိမိညိတကတ္ထာစိနကိစီရာရောတနာပိကသိညာနိညာမိညာတဒုက္ခမေစီယမာတာယထာနိယံဗုဒ္ဓမာယုတာဧကဗုဒ္ဓမနုရေခေဧဝံပိသဗ္ဗုတေတုမာနတံဘာဝိအပရိမာဏံမေတ္တင်သသဗ္ဗလောကသမိန်မနတံဘာဝိအပရိမာဏံဩဒံအဒောဇာတိရိယစအတံပါဒံအဝရမတပတံတိဋ္ဌံစရဏိသိနောဝတေယနောယဝတ္တဝိတမိတောဣတံတတေယအတိတိယပရမမိတံဝိဟာရမိတမာဟုဒိဋ္ဌိသနုပကမသီလဝတ္တနိနသံပန္နောကာမေတုဝိနယကိတံနိုင်သတုကဗတိယပုဏာရီတိမေတ္တသုတံနေတိတမေတ္တသုတံမြတ်စွာဘုရားဓမ္မတို့ရောက်တော်မူလာကြသည့်ယဟန်တော်မြတ်စွာ900တို့နှင့်အတူတကွာဝိညာဇာတ္တဝါတို့ရဲ့တန်တမ္မာဘေးရန်ကင်းကွာချမ်းသာရာကြောင့်ကောင်းမြတ်သောပရိတ္တနေအဖြင့်၎င်းထိုမှတဖျားမေတ္တကမ္မဋ္ဌာန်းစည်းပြန်ပုံကိုနိဗ္ဗေသောနေအဖြင့်၎င်းမြတ်စွာဘုရားနှုတ်တော်မှာထုတ်ပေါ်ကဟောကြားတဲ့မင်္ဂလာသုတ်တော်သီဝါမင်္ဂလာတရားတော်ကိုနေတိတံလင်းလင်းဆာဆာနေအပြင်နာကြကြကုန်သောသင်္ကာဓမ္မပေါင်းတော်ကောင်းတို့ခန္ဓာစဉ်မှမေတ္တာပွားများကျူးကောက်အိမ်မူချမ်းသာနိုးကဒုက္ခကောင်းပြိုင်မဲနှစ်သက်လူတို့နတ်တို့ခြေခင်နတ်ပင်ဆောင်နေမိရေမပြည့်ညီသက်တည်ကြီးကြည်လင်မျက်နှာဒီကမမိုင်းပြမတိုင်သက်စတဲ့ဘာကိုလိုလာကြကုန်ရသည်ဟုသောမေတ္တာကောင်းကျိုးအမျိုးမျိုးတွေပွားတူစီရန်စေကြည်တန်ပြီတကလာရောဖတ်တရစေနာယူပူဇော်တာပြီးဆုံးခြင်းသို့ရောက်ပါပြီတတိသဗ္ဗတိဝိတာဇာတိနံဒေဝမတာကတံဝိယယန္နာတိသေဝေတံကိုရာသေတင်စာပိပရိတယံအနာခိတမိတပ္ပထတပ္ပဒာတပ္ပပါဏိနံတပ္ပသောပိနိဝရေတိပရိတံတံပနာမဟိဝိရုပေခိယိမိမေတံမေတ္တံဧရာပတိယိမိသဗ္ဗာပုတ္တေယိမိမေတ္တံမေတ္တံကနာဂောဓမဂေဟိသာအပါဒကေယိမိမေတ္တံမေတ္တံတွေပါဒကေဟိမိသတ္တပတေယိမေမေတံမေတ္တံဘုပရေဟိမေမာမံအပါဒကောဟိတိမာမဟိတိဒွိပါဒကောမာမသတ္တပရောဟိတိမာမဟိတိဘုပရောသဗ္ဗိတတ္တာသဗ္ဗိပါဏာသဗ္ဗိဘူတာသကိဝလာသဗ္ဗိပတ္တရာနိပတံတုမာကိစီပါပမာကမာအပမနောဘုဒ္ဓောအပမနောဓမ္မောအပမနောသံဃောပမနာဝန္တာနိတရိသပာနိအဟိဝေစီကတတပတိဩနနာဝိတရပုမူတိကာကတာမေရခာကတာမေပရိတံပဋိကမ္မတုဘူတာနိသောဟနမောဘဂဝတောနမောတတ္တနံသမ္မာသံဗုဒ္ဓနံခန္ဓာတုတ္တံနေတိတံခန္ဓာသုတ်တံယန္တော်တပါစိတ်သိမှုအကြောင်းပြု၍မြတ်စွာဘုရားကိုယ်တော်တိုင်မေတ္တာပွားခြင်းတစ္ဆာထားခြင်းအဝင်ပန်းနှုတ်တော်မှာထိုးပေါ်ကဟောကြားတဲ့ခန္ဓာတို့ပြိတ္တော်သည်ဝါခန္ဓာသုတ်တရားတော်ကိုနေတိတံလင်းလင်းဆာဆာနေအပြင်ပြိတ္တရားတွင်နာကြားနေကြကုန်သောသူတော်ကောင်ပေါင်းတို့ခန္ဓာစင်မှ
เมตตากัญจุติสสะกัญจุปะนามากัญจุอมุญญุฤวาทุสียังเสยิตัมปิตะกาละโยภัตตะเรเสนายุปุโสราปิสงจินตุยอกปาวิตะดีปุริณตัมโพธิตัมปาริณิพพตัมโมระยอนิยังยีนะตะเวดาระคะมาตัตตังวะนิเสระ สิระตังวายมันตาปิเนวะตะเกตุกันติโตยมมะตันติเอกขตังปริตันตัมปะนามาหิอุทิติยะสกุมะเอกราสาหริตวะโนปะทะวิปะปะโตตันตังนมัตตะมิหริตวะนะปะทะวิปะปะตังเจสะโคตะวิหาริมุติวะตังยีมะนาเวตะกุตะวะธัมเม ติมินะโมติสัมมาปาลิยันตุนะมัตถุโพธานันนะมัตถุโพธิยานะโมอุโมฏฐานันนะโมวิโมฏฐิยาอิมันตปริตังกัตตวาโมโรสระติเอตนาอปิเตยสกุมาเอกราสาหริตวะโนปะทะวิปะปะโตตันตังนะมัตตามิหริตวะนันปะทะวิปะปะตังเจสะโคตะวิหาริมุระติ ยีเมนาวีเรกุตัพพะธัมมีติมีนะโมติสัมมาปาลิยันตุนะมัตถุโพธานังนะมัตถุโพธิยานะโมอุโมฏฐานังนะโมวิโมฏฐิยาอิมันตปริตังกัตตวาโมโรวาตัมมะกัปปะยีโมระตุฏฐานเนติตะโมระตุฏฐานยัสวะพะยาลองเลยะอุฑังเมโทปาฏิเนปัตตะปิตะกาละอนาภเวอสัจจิโตอันตระเรฤมาเกณฑ์เวสีจัง ก้อมยัตตสิตัพพิยุปัตตะเรเสอัตติโมระตุปริโตมยติวะโมระตุปริโตมยะโกเนติตาลิลิสะสันเนยะภิญปริตยะวินาจาจะกุณโตติณตระสินป้องฤคณาสินมาอนาอภเวมาล้นเหมี่ยวชิงอเวนปะก้องอยู่ฤตุปะสียังเสยิตัมปิตะกาละยุปัตตะเรเสนายุปุโสราปิสงจินตุยอกปาวิตะดี อุรินทัมโพธิตัมภารีนิพพตังวัฏฏสาติยังยัตติสีนาทาเวกิมหาตัตตังวิโวสยิเทระตัตตาริพุทธัตตะโลกนาทีนาปาติตังกัปปะทายิมาติสังปริตังตัมปนามาหิอัตถิโลกีติลกุโนติสันโตสิยะนุตติยาติณติสินากหามิ ติสกริยมนุตตระอาวัสสตวะธัมมบลาตริตวะปุพพเกสีนิติสบลาโมตายะติสกริยมกะตังตันติเปกขะอัปปะตะนาตันติปาดาอเวสนะมาตาปิตาสะนิคันตาสาตะวีตะปะริกมะทาติสีกติเมชามหาปิสลิโตติขิวะเจติโตละตะกริตานิ อุตกังปัตตวายะถาติขิติสีนามิตโมนาทีเอตเมติสสะบารมีวัฏฏะทุฏฐานเนติตังวัฏฏะทุฏฐานมีเวมะกิงเวเตยะกุญญุปะกาตนโลกะโทฏฐัมยัสวะพะยะกุโรมยะติตะปิยีชินาริพุทธาโหปะโรมุอัตโตวัฏฏะทุปริโตมยะติวา วัฏฏะทุติสสะเตยโตโกเนติตังลินิสาสานิอะภิญปริตยาริโกนาจาจะกุณโตตินตรอสินปองดูอาวาตินตรอสินปองดูอะตเวมีภิอสัจฉิติอันตระฤวีกิงเวสีจองกาวมยัตติสิทธะภิญโยภัตตะเรเสนายุปุโสราปิสงจินตุยอกปาวิตะดี ยะตานุตระนินาปิอันตะเลเขปิปานิโนปฏิฏฐมติกิสันติภูมิยังวิยะตัปปะราตัพพะตะวะสาลัมมายะคะโสราติตัมมะวะกะนะนานะสัมมุฏฐานะปริฏฐันตัมปะนามาหิเอวเมตุตังเอกันตมยังภะคะวะตะโหติยัง วิหารติสิตวะนิอนัตถะปิณฑิกัตตะอารามิตัตระขอภะคะวะเบกุอามันเตติเบกขะโหติปะทันเตติเตเบกุวาโตปิสสะโตตุภะคะวะอิตะตะโวสาภูตะภุพังเบกะเว
เทวตุระติงกะโมตมุภะปิโลโหติอถาโกภิกขุวิตะโกดีวานะมิงโดเทวีตาวะตินติอัมมันติติตัสสีมาริตาเทวานันติงกะมกฏานะอุปิสียะพยาวาสัมมีตัตตังวาโลมันโตวามัมมีวาตัตตมิตมิติเสกะอุงโลกิยาถะมัมมายวะเสกะอุงโลกิยาตังยัมปุเวตติปิยังวาสัมมีตัตตังวา ลมันโตวะโตปิยิตติโนสิเมตะเสกังอุลโลกิยาถะอถะปะสะปะฏิตะเทวาราสัตตะเสกังอุลโลกิยาถะปะสะปะฏิตะหิโยเทวาราสัตตะเสกังอุลโลกิยาตังยัมปุเวตติปิยังวาสัมมีตัตตังวาลมันโตวะโตปิยิตติโนสิปะสะปะฏิตะเทวาราสัตตะเสกังอุลโลกิยาถะ อถวรุณัตตะเทวราสัตตะเสกังอุลโลกิยาถะวรุณัตตะหิโวเทวราสัตตะเสกังอุลโลกิยาตังยัมปุเวตติปิยังวาสัมมีตัตตังวาโลมันโตวะโตปิยิตติโนสิวรุณัตตะเทวราสัตตะเสกังอุลโลกิยาถะอถอีตานัตตะเทวราสัตตะเสกังอุลโลกิยาถะอีตานัตตะหิโว เทวราสัตตะเสกังอุลโลกิยาตังยัมปุเวตติปิยังวาสัมมีตัตตังวาโลมันโตวะโตปิยิตติตังโคปะนะภิกขเวเตกะตาวะเทวานะมิงตัตตะเสกังอุลโกกิยาตังปะสะปะฏิตะวะเทวราสัตตะเสกังอุลโกกิยาตังวรุณัตตะวะเทวราสัตตะเสกังอุลโกกิยาตังอีตานัตตะวะเทวราสัตตะเสกังอุลโกกิยาตัง ยัมปุเวตติปิยังวาสัมมีตัตตังวาโลมันโตวะโตปิยิตาปิโนปิปิยิธาตังกิตาหิตุเตโกหิภิกขเวทีวานะมิงโดอวิฏฐรากโกอวิฏฐโดโตอวิฏฐโมโหปิรุสัมปิอุตตระติปลายิติหิสะโคภิกขเวอิหุวัฏฐามิตัสสิตุมะกังภิกขเวริญญกตานาวา โรคมูลกตนาวะตุญญากาลกตนาวะอุปิสิยะปยาวิวาสัมมิตตตังวะโลมันโตวะมัมมีวะตัตตมิตมยะนุตริยาถะอิติปิโตภะคะวะอะระหังตัมมะตัมพุทโธเวสสะระณะตัมปันโนตุกะโตโลกาวิดุอนุตตรโพริตตธรรมตารถิ ทัตถะเทวมนุตตานาพุทโธภะคะวะติมัมมายอภิกขเวนุตตระตังยัมปุเวตติปิยังวาสัมปิตตตังวาโลมันโตวะโตปิยิตติโนสีมานุตตริยาถะอถะธัมมานุตตริยาถะตะขะโตภะคะวะตะธัมโมตันติฐิโกอากาลิโก เปสสะตังวริฏฐะวะเวญญุหิติธัมมายอภิกขเวอนุตตระตังยัมปุเวตติปิยังวาสัมมีตัตตังวาโลมันโตวะโตปิยิตติโนสีธัมมานุตตริยาถะอถะตังกานุตตริยาถะตัปปฏิปันโนกวาโตตาวกะตังโกอุสัปปฏิปันโนกวาโตตาวกะตังโก ตัมมิสิปฏิปันโนกวาโตตาวกะตังโกยะริตังสัตตาริกุริตายุกานิทัพริตาปุคคละอิตัพพะวะโตตาวกะตังโกอาหุนิโยปาหุนิโยเถขิณิโยอิสสะลิกะระณิโยอนุตตรังปุญญะขิตังโลกะตาติตังหาหิโวภิกขเวอนุตตระตังยัมปุเวตติปิยังวาสัมมีตัตตังวาโลมันโตวะโตวิยิตติ ตังหาหิโยภิกขเวตังกิตาหิตุตถาคตโหหิภิกขเวอรหันตัมมาตัมพุทโธวีตารากโววีตาโดโตวีตาโมโหอภิรุเอสัมปิอนุตตราติอัปปลายิติอิตมะโวสะภะคะวาอิตังวัตวานะทุกขโตอถะปะรังเอตัตตะวะสะตัตถะริญญีรุขะมูลีวะ ตุญญากาลีวะภิกขวอนุตตริตะตัมพุทธังปะยันตุมะกะโนติยานอสิพุทธังตริยะทาโลกะสิตะนราตะบัง
အထဓမ္မသရိယတဏိယနိကံသူတိတိတံနောစီဓမ္မသရိယတဏိယနိကံသူတိတိတံအထသံဃသရိယထပုညကိတံဥတ္တရာဧဝံဗုဒ္ဓံတရံတဏ္ဏဓမ္မသံဃေသဗ္ဗေကောဘယံဝါသံမိတတံဝါလောမံတောနဟိတတိဒဇကသုတ်တနေတိတံဇေကသုတ်တံမြတ်စွာဘုရားကိုယ်တိုင်ထုတ်ဖို့ကဟောကြတဲ့ဘုရားကုံတရားကုံသံဃာကုံပြည့်စုံစွာပါတဲ့ဇေကသူပရိတ်တော်ကိုနေတိတံလေးလေးစားစားနေအပြည့်နာကြနေကြကုန်သောတင်းတော်စင်ပေါင်းတို့ခန္ဓာအစဉ်မှမတော်တဆမြင်မှကြတော်လဲမြေပြင်မှထင်ရှားသွားရတဲ့ကဲ့သို့အနယ်ကင်းဝေးစီကြောင်းကောင်းမြတ်သည့်စိတ်ဓာတ်ဖြင့်ရွတ်ဖတ်တရစေနာယူပူဇော်ရာပြည့်စုံခြင်းသို့ရောက်ပါပေသတည်းအပတဏိနာထတသံနေတာတုတမတိအမနုသိသံနေတရာကိဗိတာကာရိဘိပရိသနာစတ္တသာနာအဟိတယသဂုတိယယန္တိတေတိမဝိရောပရိဒန္တပနာမဟိဝိပသိတသနမတုသကုမန္တတတိရမတောတိကိတပိသနမတုသဗ္ဗဗုဒ္ဓ ानु ကံပိနောဝတ္တဘောသသနမတုနာတကတတပတိနောနမတုကကုတန္တတမာရတိနပမတိနောကောနာကမနသနမတုပရမနတဝုတိမတောကတ္တပတသနမတုဝိပမုဒ္ဒတတပတိအင်္ဂိရတသနမတုသကြဗုဒ္ဓတတိရမတောယောဤမန္တမန္တိတေတိသဗ္ဗဒုက္ခပနုရဏဤသာဘိနိဝိတလောကိယတဝုတံဝိပတိတုတိဇေနာပိတုနာဓမ္မံတဝိတတရတံဟိတံဒေဝမနုဿာနံယန္နမတန္တိဂေါတမံဝေဇာသရဏတံပန္နံမန္တဝိတတရတံဣတိစိညိသတံဗုဒ္ဓာအနိကတတာကိုတိယောသဗ္ဗေဗုဒ္ဓသမသမာသဗ္ဗေဗုဒ္ဓမေတိကံသဗ္ဗိတတဗလူပိတာဝေတာရိစေဥပါကတံသဗ္ဗေတိပတိဇာနန္တိအာသဗံဌာနမုဒ္ဓမာတိဟနာရန္တရံတိတိပရိသသူဝေတရတံဇမစေကံဘုတန္တိလောကိအပတိဝတိယဥပေတဗုဒ္ဓတံမိအထာရတ္တိုင်နာယကဗတိတလက္ခဏုပိတာတိတာနုပိစရတရာဇမဘဘယသုဘဘာသဗ္ဗေတိမုဏိကွန်စရာဗုဒ္ဓသဗ္ဗညုနောဣတိသဗ္ဗိကိနာတဝါစီနာမဟာပပ္ပမာတိသာမဟာပညာမဗလမဟာကရုဏိကာတိရာသဗ္ဗေသနာဒုက္ခဝါမတိပါနာတပိဋ္ဌာသာနာလီနာသပါဏိနံဂတိပန္တုမေတ္တာသရဏာသာဟိတိတိနောသာရိဝကတလောကတသဗ္ဗိဣတိပရာယနာတိတံတိရတပါတိဝန္နာမိပုရိသုတ်တမေဝသတမနတစေဝဝဏမိတိတထာဂတိတယနေအတနေဌာနေကမဏိသဗိတဗရာတရတုခိနာရခန္တုဗုဒ္ဓတန္တိကရတုဝံဒေဟိတောရခိတောတန္တောမုဒ္ဒောသဗ္ဗေဟိသာသဗ္ဗရောဂဝိနိမုဒ္ဒောသဗ္ဗတန္တဘဝစီတောသဗ္ဗဝိရမတိတ်ကံတောနိဗ္ဗုဒ္ဒောဇာတုမောဝတိတံသစ္ဆေနတိလေနခန္တိမေတ္တပလီနာသာတေဝိအာမေနုရေခန္တုအာရောဂိနာသူဂိနာသာပုရတိမသမေဒိတာဘဂေတန္တိဘူတမေတိကာတေဝိအာမေနုရေခန္တုအာရောဂိနာသူဂိနာသာဒေခိနာသမေဒိတာဘဂေတန္တိဒေဝမေတိကာတေဝိအာမေနုရေခန္တုအာရောဂိနသုခိနာသာပိစိမသမေတိတဘာဂိတန္တိနာဂမေတိကာတေဝိအမေနုရေခန္တုအာရောဂိနသုခိနာသာဩဒ္ဒသမေတိတဘာဂိတန္တိယခမေတိကာတေဝိအမေနုရေခန္တုအာရောဂိနသုခိနာသာဝရတိမေနတတရထောဒေခိနီနဝိရုဏတကောဣစီမေနာဝိရုပေခောကုဝေရောဥဒ္ဒရန္တိတံသတ္တရောတိမဟာရာဇာလောကပါလယတတိနောတေဝိအာမေဒုရေခန္တုအာရောဂိနသုခိနာသာအာဂတထသဗုမတ္ထာဒေဝနာဂမေတိကာတေဝိအာမေနုရေခန္တုအာရောဂိနသုခိနာသာအေတိမန္တောဇယိဒီဝါ
ဝတ္တန္တာဣဒသာသနေတေပိအမေနုရေခန္တုအာရောဂိနာဒုက္ခိနာသသဗ္ဗိတိယောဝိဝောသန္တုသောကောရောဂောဝိနတတုမာတိဝတ္တန္တယာဒုက္ခိတိကာယုကောဘဝအဘိဝရဏတိလေတာနိသံဟောတပ္ပစာယိနောသတ္တရောဓမ္မဝောတံတိအာယုဝနောဒုက္ခံပလံအတ္တနာတိယသုတ်တံနေတိတံအတ္တနာတိယသုတ်တံသာသနာဝန်တန်ရတော်များတွင်နှောက်ရဖြစ်စီတတ်သည့်သာနာတော်ကိုမကြည်ညိုသည့်မိလူရခါစရိနှောက်ရကင်းဝေးစီသောငါဝတ္တဝန္နာမင်းကြီးလျောက်ထားကြည်ရများစွာပြနှုတ်တော်မှထို့ဘောကဟောကြားသည့်အတ္တနာတိယသုတ်ကိုအမိပြု၍စေမင်းအစည်းစင်းအပ်သောစီမအတောပရိတ်တော်များတိဝါပရိတ်တော်များကိုနေတီတန်လေးလေးစားစားနေအပြင်နာကြကြကုန်သောသင်္ဍကာဓမ္မပေါင်းတော်ကောင်းတို့ဤခန္ဓာစဉ်မှာအနောက်ရတိကင်းဝေ၍ဓတရထဝရုတကဝရုပေခကုဝရာစရှိသောတမ္မာတိဝနာမြနာကောင်းနာပေါင်းတို့စောင့်ရှောက်နိုင်စီရာစေရေးတံပိတကလရွတ်ဖတ်တရေစေနာယူပူဇော်ရာပြီးဆုံးခြင်းသို့ရောက်ပါပြီတတိပရိဒံယမနန္တတနိတိနာဌာနဒောဝနာဥဒကံပိဝိနာတိတိသဗ္ဗမေဝပရိတယသုတိနာဂဘဥဒ္ဌာနံယင်သသာတိတိတင်ကနေထေရတအင်ကုလိမလတလောကနာထိနာဘာတိတံကဗ္ဗထာယိမာတိသံပရိဒံတပနာမဟိယတောဟပကိနိဟရိယာယာသတိယာဇာတောနာဘိဇာနာမိသစ္ဆေသာပါဏာသီဝိတာဟောရောပိယတေနသစ္ဆေနာသုတ္တိတေဟောတုသုတ္တိကဗ္ဗတာအင်္ဂုလိမာလာသုတ္တနိဒာအင်္ဂုလိမာလာသုတ္တံအင်္ဂုလိမာလာမထေမြတ်ကိုအကြောင်းပြဖြစ်ပေါ်လာသောသစ္စာတရားတော်သည်ဝါအင်္ဂုလိမာလာပရိတ်တော်ကိုနေတိတံလေးလေးစားစားနေအပြင်ပရိတ္တယဟုနာကြကြကုန်သောသင်္ကာဓမ္မပေါင်းတော်ကောင်းတို့အားတေသင်စားပြီးပရိတ္တယံယအန္တရေကဗ္ဗုံနာကဗ္ဗမုံနာဆိုရဲကိုအန္တရေမြသမကတခြားတခြားအန္တရေများလေကင်းစိမ့်သောငါဝေးစိမ့်သောငါစေရီသံပိတကလရုပ်ဖတ်တရေစေနာယူပူဆိုရာပြီးဆုံးခြင်းသို့ရောက်ပါပြီတတိတန္တာရေတန္တရာတဏံသဗ္ဗဒုက္ခဝိနာတနိတတ္တဝုစီတတ္တဝိညာဝုစီမာရတိနပမတင်တိဘောဇေတဝါယိစီမိတတတိဘဝမုဒ္ဒကုဓမ္မအစာတိမစရာပြတိအမတံနိဗ္ဗာန်ကတံဧဝမာတိကုနုပိတံအနေကကုဏသင်္ဂဟံဩတတိံစဣမံမန္တံဝဇင်ကိသဗ္ဗနာမဟိဘုဇင်ကိုတတိသင်္ဃတောဓမ္မနာဝိဇယတထာဝရိယပိတိပတ္တတိဘုဇင်ငါစတထာပရိသမရုပေကဘုဇင်ကတတိတိသဗ္ဗဒတ္တိနာမုဏိနာသမ္မတေခတာဘာဝိတဗုလိကတံသဝတ္တံတိပိညာယနိဗ္ဗာန်ယသဘောဓိယဣတိနာသစ္စာဝစိနာသုတိတေဟောတုသဗ္ဗရာဧကသမိသမိနာထောမောကလနိသကတပံကိလနိဒုက္ခိတေတေတဝါဘုဇင်ကိတတတေတယိတေဇာတံပိနာတိတဝရောဂမောစိတုတေကနိဣတိနာသစ္စာဝစိနာသုတိတိဟောတုသဗ္ဗရာဧကတဓမ္မရာစာပိကိလင်ညိနာပိပိလိတောသုဏထေရဏတံဧဝပနာပိတဝနာတာတရံတမောတိတဝနာအာဘာဒံဓမ္မဥထာတိဌာနတောဣတိနာသစ္စာဝစိနာသုတိတိဟောတုသဗ္ဗရာဝဟိနာတိသအာဘာဒံဒိဏနာပိမေတိနာမေဃတာကိရိသဝပါဒာနုပတိဓမ္မတံဣတိနသစ္စဝစီနာသုတိတိဟောတုသဗ္ဗရာဘုဇင်္ဂသုတ်တံနိဒံဘုဇင်္ဂသုတ်တံတတိတံဘုဇင်ဓမ္မဝစီယတံဘုဇင်ဝရိယတံဘုဇင်ပိဋိတံဘုဇင်ပတ္တတိတံဘုဇင်သမာဓိတံဘုဇင်ဥပက္ခတံဘုဇင်ဟူသောမြတ်စွာဘုရားကိုယ်တော်တိုင်ပိုင်းမဲ့ရှားရှားထင်ရှားသောဟောကြားတဲ့တရားတော်တွေကိုမြတ်စွာဘုရားကိုယ်တော်တိုင်ရုပ်ဖတ်တဲ့ဆဲသည့်အခါရှင်မမောက္ကလနာရှင်မမကတ္တဝါတို့မဟာကတ္တဗါတို့နှင်းမြန်စွာကြံမာကြသလို
အရှင်သုံးလယုတ်ပတရေစေတောင်းနာယူတော်မူတဲ့မြတ်စွာဘုရားမှာလင်းမြန်စွာကြံပါခဲ့ပါ၏။ဤကဲ့သို့သစ္စာနေရာတွင်ဟောကြားသောဘုဇင်းသုတ်တိတ်တော်ကိုနေတိတံလင်းလင်းဆဆနေရာအပြင်ပရိတ္တယနာကြကြကုန်သောဒဂရမပေါင်းတော်ကောင်းတို့၏ခန္ဓာအစဉ်မှမကြံပါမှာခြင်းဆိုင်သည့်အန္တရာယ်တွေကင်းဝေးစီကြောင့်ကောင်းမြတ်သည့်စိတ်ဓာတ်ဖြင့်ရုပ်ဖတ်တရေစေနာယူပူဇော်ရာပြီးဆုံးခြင်းသို့ရောက်ပါ၏တတိယံတုံနိမိတ်တံဝမင်္ဂလင်းစရောသမနာဘောတကုဏတတတောပါဘေဂောတုသူပိနာအကန္တံဗုဒ္ဓနုဘဝိနာဝိနာတမင်တုယံတုံနိမိတ်တံဝမင်္ဂလင်းစရောသမနာဘောတကုဏတတတောပါဘေဂောတုသူပိနာအကန္တံဓမ္မာနုဘဝိနာဝိနာတမင်တုယံတုံနိမိတံဝမင်္ဂလင်းစရောသမနာဘောတကုဏတတတောပါဘေဂောတုသူပိနာအကန္တံသံဃာနုဘဝိနာဝိနာတမင်တုဒုက္ခပတ္တသနိဒုက္ခဘယပတ္တသနိဗ္ဗယသောကပတ္တသနိဒုက္ခဟွန်တုတဗေပိပါဏိနောဣတဝတ္တသအမေယိသဗ္ဗရာပုညသံပဒံသဗ္ဗိဒီဝနုမောဒံတုသဗ္ဗသံပတ္တိတတ္တိယဒါနတရံတုတတ္တယသီလရခန္တုသဗ္ဗရာဘဝနာပရတ္တဟွန်တုကိစ္ဆတုဒီဝတ္တံသဗ္ဗိဗုဒ္ဓဗလပတ္တာပိစိကာနိသယံပလံရန္တနိသတိစီနာရခံဘာနာမိသဗ္ဗတောယံကိစီဝိတံဣဒဝဟုရံဝသက်ကိတုဝါယရဏမိတ္တနာနောသမအဋ္ဌိတဒဂတိနာဣဒံပိဗုဒ္ဓေရဏမိတ္တဣတိနာတိစိနာသုဝတိဟောတုယံကိစီဝိတံဣဒဝါဟူရံဝသကိတုဝါယရဏမိတ္တနာနောသမအဋ္ဌိတဒဂတိနာဣဒံပိဓမ္မေရတနာပဏိတံဣတိနာတိစိနာသုဝတိဟောတုယံကိစီဝိတံဣဒဝါဟူရံဝသက်ကိတုဝါယရဏမိတနာနောသမအဋ္ဌိတထာဂတိနာဣဒံပိတံဂေရတနာပဏိတံဣတိနာသစ္စေနာသုဝတိဟောတုဘဝတုသဗ္ဗမင်္ဂလံရခန္တုသဗ္ဗဒီဝတာသဗ္ဗဗုဒ္ဓနုဘဝိနာတရာသူခိဘွန်တုတေဘဝတုသဗ္ဗမင်္ဂလံရခန္တုသဗ္ဗဒီဝတာသဗ္ဗဓမ္မာနုဘဝိနာတရာသူခိဘွန်တုတေဘဝတုသဗ္ဗမင်္ဂလံရခန္တုသဗ္ဗဒီဝတာသဗ္ဗသံဃာနုဘဝိနာတရာသူခိဘွန်တုတေမာကာရုဏိကောနာတောဟိတယသဗ္ဗပါဏိနာဝရတဝါပါရမီသဗ္ဗပါတောသံဘောဓိမုဒ္ဓမာဣတိနသစ္စာဝစီနာသုတိတေဟောတုသဗ္ဗရာဇယံတောဘောဓိယာမူလီတစ္ဇာနန္တိဝတ္တနောဧဝမေဝဇယောဟောတုဇယသူဇယမင်္ဂလေအပရာစိတာပန္လင်ကိတိတိပုထဝေပုခလေအဘိသေကိသဗ္ဗဗုဒ္ဓနာဧကပတ္တောပမောတိကုဏ္ဏခတံသူမင်္ဂလာတုပ္ပပါတံသူဟုတ်တိတံဒုက္ခနောသူမဟုတ်ောစသူရိတ်သံပြမသာတိသူပတ္တိနာကာယကမ္မဝါစာကမ္မပတ္တိနာပတ္တိနာမနောကမ္မပဏိတိတိပတ္တိနေပတ္တိနာနိကတဝါနာလဝတ္တတိပတ္တိနေတိအထလတ္တသူခိတာဝရုံလာဗုဒ္ဓသာသနေအရောဂသုခိတဟွန်တုသတ္တဝိညာတိပိပုဗ္ဗာနာသုတ်တံနေတိတံပုဗ္ဗာနာသုတ်တံမနေယောနေယောညာနေပါအချိန်မရွေးအခါမြေရုပ်ဖတ်တရေစေအပ်တဲ့မြတ်စွာဘုရားကိုရမြဟောကြားတော်မူတဲ့ဒေသနာတော်တို့မှာကောင်းတို့ရာရာစုပေါင်းငါထတဲ့ပုဗ္ဗာနာသုတ်ပရိတ်တော်ဒီဝါပုဗ္ဗာနာသုတ်ပရိတ်တော်ကိုနေတိတံလင်းလင်းဆဆနေရပပရိယတောင်နာကြကြကုန်သောသင်္ဍကဓမ္မပေါင်းတော်ကောင်းတို့ဤခန္ဓာအစဉ်မှအန္တရာယ်အသွေးအသွေးတွေကင်းဝေးယုံမြမကသူနဲ့ခတ္တသူမင်္ဂလာဆရှိသောကောင်းကျိုးမင်္ဂလာဖျားဖျားတွေ့နေပြည့်စုံနိုင်ကြောင်းကောင်းမြတ်သည့်စိတ်ဓာတ်ဖြင့်ရုပ်ဖတ်တရေစေနာယူပူဇော်ရာပြီးဆုံးခြင်းသို့ရောက်ပါ၏တည်း
ေတိနာသစ္စာဝစီနာဒုက္ခိတာဟွန်တုတာတဝောဣတိနာသစ္စာဝစီနာဒုက္ခိတာဟွန်တုတာတဝောဣတိနာသစ္စာဝစီနာဖယားစေဖယားမှန်တရားစေတရားမှန်တန်ခါစေတန်ခါမှန်ယရဏသုံးဌန်တို့သည်ဝါယရဏသုံးဌန်တို့ကိုလေးလေးစားစားဏယရဏသုံးဌန်တို့ကိုဝါတိလကုံတမာရိကုံပညာကုံဝိမု ക്തി ကုံဝိမု ക്തി ညာနာတ္တနာစရှိသောဂုဏ်တော်ကျေးဇူးတော်တွင်နှင့်ပြည့်စုံတော်မူကြပါပေ၏ဤသို့မှန်ကန်စွာဆွတ်တဲ့သစ္စာစကားကြောင့်တတဝတရားရှိခင်စိတ်ကောင်းဝိညာဉ်ကုံတော်သင်္ဇောစဉ်ပေါင်းတို့သည်ဝါမြတ်စွာဘုရားနှုတ်တော်တဲ့ဓမ္မဆက်တွေကိုလေးလေးစားစားနာကြားကြကုန်သောကြီးကြီးငယ်ငယ်ရွယ်ရွယ်လာလာပရိသပေါင်းသူတော်ကောင်းတို့ခန္ဓာစဉ်မှဒုက္ခိတကိုစိတ်နှပြဘေးဘယမညီကြားမှာမယွင်ချမ်းသာခြင်းတို့နဲ့ပြည့်စုံနိုင်ကြကုန်သည်ဝါအမင်္ဂလာတရားတွေကိုပယ်ရှားနိုင်ကြပြီးမင်္ဂလာတရားတွေနဲ့တူပွားစီကြောင်းကောင်းမြတ်သောစိတ်တဖြင့်ကောင်းမြတ်သောအထာတာကောင်းမြတ်သောလူလာချက်တည်းပြီးပြည်ဆုံးကကျမ်းမာမယွင်ချမ်းသာခြင်းတို့နှင့်ပြည်ဆုံးနိုင်ကြပါစေကုန်သတည်း